ມາຍສູງພີ່ນ້ອງຜູ້ປັນແຮງສື່ຂ່າວແຊນມີເດຍເຂົາທັງເສັງນີ້ຄະເນາະ. ມື້ໃດກໍແມ່ນຍາໃນວັນທີ 27 ເດືອນທັນວາ 2025 ນີ້ຄະ. ຕອນດາໃນລາຍການຂ່າວຄະ ຕອນໃນໄດ້ກໍຕຽວຕັ້ງຂ່າວງາວກ່ຽວກັບເລື່ອງ ຈຸມລຸກພື້ນຢາງແຫຼງເຂົາຍຶດຊິມໄດ້ຕັບໂຫມລົມຊຶກມານ ທີ່ຮິມບ້ານຢີນີປອກ ຈີເວງວໍລະເຄນີ້ຄະ. ຕຽວຕັ້ງຂ່າວງາວໃນສຽວກໍມາຝາກຕອນປັນພີ່ນ້ອງເຂົາກວ່ານີ້ຄະ. ຕັບໂຫມລົມຊຶກມານອັນມີທີ່ຮິມບ້ານຢີນີປອກ ຈີເວງວໍລະເຄນັ້ນນະເນາະ ໄດ້ຖືກຈຸມລຸກພື້ນຢາງແຫຼງເຂົາ ເຂົ້າເລາະຕຶກຊິມເອົາເສຍແລະ ເຮັດໃຫ້ຄົນຊຶກເຂົາໄດ້ລູ້ຕາຍກຳພອງ ແລະ ຍຶດຊິມໄດ້ເຄື່ອງກອງກາງ ໝາກມືຈືນຢາມກຳພອງ. ຝ່າຍຈຸມລຸກພື້ນກໍໄດ້ຕົກຊຸມກວ່າຫົກເກາະເໝືອນກັນນະຄະ. ເມື່ອໃນວັນທີ 22 ເດືອນທັນວາ 2025 ປົນມາໃນ ຕະປອງຈຸຈຸມລຸກພື້ນຢາງແຫຼງເຂົາ ໄດ້ຈັດຊຶກເຂົ້າເລາະຕຶກຕັບໂຫມລົມຊຶກມານ ອັນມີທີ່ບ້ານຢີນີປອກ ໃນຈີເວງວໍລະເຄນັ້ນເສຍແລະ ເຮັດໃຫ້ຄົນຊຶກມານໄດ້ມີລອງລູ້ຕາຍບາດເຈັບເສ ໄດ້ຖອຍຖອນອອກກວ່າທີ່ເວງວໍລະເຄນັ້ນເສຍແລ້ວ ຈັ່ງຊິມເອົາຕະປາງເຊົານັ້ນໄດ້. ໃນປາງຕຶກໃນໄດ້ຮູ້ວ່າຊິມໄດ້ເຄື່ອງກອງກາງ ໝາກມືຈືນຢາມກຳພອງຢູ່ນະຄະ. ຜູ້ມີປຸນພອນໃນຕັບຈຸມລຸກພື້ນຜາຊອງກໍໜຶ່ງລາດນີ້ວ່າ ຕັບໂຫມລົມຊຶກມານທີ່ຮິມເວງວໍລະເຄໃນ ຍຶດໄດ້ແລ້ວຄະ. ຝ່າຍຊຶກມານເຂົາກໍມີລອງບາດເຈັບລູ້ຕາຍຢູ່ຄະ. ເຮົາຄາຊິມໄດ້ເຄື່ອງກອງກາງ ແລະ ໝາກມືຈືນຢາມອິດອອດຄະ. ລອງໃນຕະປອງຈຸຕີອອກຂໍ້ປືນເຜົາມາເປັນທາງການຢູ່ຄະ. ແຮງຊຶກມານປັກໄວ້ທີ່ຕັບໂຫມລົມໃນທັງໝົດເຕັມມີຢູ່ 200 ເກາະປາຍ. ຝ່າຍຊຶກມານເຂົາຖອຍຊຶກເຂົ້າກວ່າໃນເວງຫື ນັ້ນໄດ້ກໍອຳໄດ້ຮູ້ຈ້ອມນະຄະ. ທີ່ໃນປາງຕຶກຕາຊິມເອົາຕັບໂຫມລົມນັ້ນ ກໍຫານໃນຕັບເກດແຂຜາຊອງ ໄດ້ຕົກຊຸມກວ່າທັງໝົດຫົກເກາະນະຄະ. ໃນນັ້ນປະດັງແກມຜູ້ກອນຕັບຈຸມິນຈໍ ອາຍຸ 23 ປີ ແລະ ຈຸເນລິນອູຄາ ອຳນັນໂປແທດ ອາຍຸ 23 ປີເໝືອນກັນນະຄະ. ຜູ້ມີປຸນພອນໃນຕັບຊຶກເກດແຂຄົນເມືອງຜາຊອງລາດວ່າ ຄະດຶກຊວນໃຫ້ພໍ່ແມ່ຄົນເມືອງກ້ຳແຖມແຮງຊຶກລຸກພື້ນເຮົາຄາເສ ຢ່າເປເສັງໃຈ ຢ່າເປໃຈຕົກນະຄະເນາະ. ໃນການລຸກພື້ນໃນເຮົາຄາເຕໂຮມກັນຕັ້ງຄົນເມືອງເສຍໄດ້ຫາດ້າງເກລິດ ລອງຢ່າຜືດສືບຂັດໃຈກວ່າຕໍ່ປ້ອອອກມານະຄະ. ຂອງສີຊຶກມານເຂົາໄດ້ທົດຊຶກຂຶ້ນມາໃນຈີເມືອງຢາງແຫຼງຕັ້ງໜຳຕັ້ງຫຼາຍ ຕາເດກຸ້ມກຳໄລ່ຄືນດາລີນັ້ນກໍ ເຂົາຂັດໃຈທົດຊຶກເຂົ້າມາຕັ້ງເມືອງປ້າຍນັ້ນແທງໃນ ຈຸມລຸກພື້ນເຂົາລາດນີ້ນະ. ເອົາຄະ ໃນກໍເປັນເງົາລາຍທີ່ເມືອງຢາງແຫຼງນະຄະເນາະ. ພາຍຕັ້ງຈຸມລຸກພື້ນຢາງແຫຼງເຂົາ ໂຮມແຮງຊຶກກັນເສຍແລະ ເຂົ້າເລາະຕຶກຕັບປາງເຊົາຂອງສີຊຶກມານ ອັນເປັນຕັບຂາມຕຶກນະຄະເນາະ ຕັບພາຍນອກມັນນັ້ນນະຄະ. ສຸດທ້າຍແລ້ວຄະ ຂຶ້ນມາຖອມດ້ວຍຂ່າວງາວກ່ຽວກັບເລື່ອງ ຫົວໜ້າຍຶດເມືອງມິນອອງລາຍ ຕັ້ງຈຸມເມືອງລາ NDAA ຮົບທົບກັນນະຄະ. ຈຳຊິກຊຶກມານມິນອອງລາຍຮອດເຖິງທີ່ເກ້ງຕຸງເສຍແລະ ໄດ້ຮົບທົບໂອ້ຈອມຈຸມຊຶກເມືອງລາ NDAA ແລ້ວ ລາດວ່າເຕໃຈແຖມປົກປ້ອງປັນໃນພື້ນທີ່ເມືອງລາໃຫ້ຂຶ້ນໃຫຍ່ມຸນແຮງກວ່າວ່ານະຄະ. ທີ່ເຕມັນໃນເມືອງລາເພິ່ນກໍປົກປ້ອງຮ່າງກ້ວຍເພິ່ນບໍ່ຂຶ້ນໃຫຍ່ໝາຍສູງຢູ່ແລ້ວນະຄະເນາະ. ໃນປົກປ້ອງໃຫ້ໃນເມືອງໃຕ້ ອຳນັ້ນໃນເມືອງໂຮມຕຸມ ສະນັ້ນໃຫ້ມັນຂຶ້ນໃຫຍ່ໝາຍສູງເປັງເມືອງລາກ່ອນ ຈັ່ງຄ່ອຍມາລາດນະຮະ. ເມື່ອໃນວັນທີ 25 ເດືອນທັນວາ 2025 ໃນຈຳຊິກຊຶກມານມິນອອງລາຍ ຕັ້ງແກມໂຫເປົາ ອູຊານເປີ ເຈົ້າຄຸນສາງລູ ແລະ ອູກີມິນ ຝ່າຍຈຸມເມືອງລາ ໄດ້ຮົບທົບໂອ້ກັນທີ່ໂຮງຫໍ ໃນເດີງສາມຈຽງເກ້ງຕຸງ ຈຶ່ງໄດ້ປະອອກໂຄ້ງນັ້ນຢູ່ນະຄະ. ອີງເນີສອງຈຸມໄດ້ຮົບທົບໂອ້ກັນໃນເສຍແລະ ຕັ້ງຝ່າຍເມືອງລາໄດ້ກໍໄດ້ອົບລາດແນໃນພື້ນທີ່ອັນຢູ່ທີ່ເມືອງລາກຸມກຳໄວ້ໃນ ອຳໄດ້ຮັບໄວ້ຈຸມຍຶບກອງກາງ ແລະ ຈຸມປາຕີປາຍເມືອງສັງເສໝູເສຈຸມວ່ານະຄະ. ເລີຍສະນັ້ນກໍຕັ້ງຝ່າຍຊຶກມານຍຶດເມືອງມິນອອງລາຍຊ້ຳ ເຕຈ່ອຍແຖມປົກປ້ອງປັນຝ່າຍປ້າຍປິງຍາ ອັນເປັນຫຼັກສູດຂອງເມືອງໂຮມຕຸມເຮັດອອກໄວ້ໃນ ແລ້ວກໍການຮຸນວຸ້ນຂຶ້ນໃຫຍ່ປ້າຍໝາກມີ ສວນຢາງ ຢາງພາລາ ອຳນັ້ນລາບາດນະເນາະ ການກັບສືບກັບສານ ແລະ ເສັ້ນຕາສາຍຕັ້ງ ຊຶ່ງໃນກວ່າວ່ານະຄະ. ເມື່ອໃນຫົວເດືອນອໍກັດໃນປີ 2024 ນັ້ນ ເຈົ້າຈ້າຍດຶນກ່ອນເປັນໂຫເປົາເກົ່າ ຕັບຊຶກເມືອງລາ NDAA ໄດ້ລຸເສັງກວ່າ ຍ້ອນຕັ້ງເປັນມະເຮັງແກນເຊີ. ວາຍສະນັ້ນກໍ ກ່ອນເປັນລູກຊາຍເຈົ້າຈ້າຍລິນ ຊື່ຮ້ອງວ່າຈ້າຍເຖງລິນນະເນາະ ໄດ້ຂຶ້ນສືບປຸດເອົາປຸນພອນມາຫັ້ນຕໍ່ເຖິງຍາມດຽວນະຄະ. ເມື່ອປາງຮົບທົບຈອມຈິກຊຶກມານມິນອອງລາຍ ເມື່ອໃນວັນທີ 25 ໃນຈ້າຍເຖງລິນ ໂຫເປົາຕັບຊຶກເມືອງລາ ອຳໄດ້ມາຮົບທົບໂອ້ຈອມນະຄະ. ໃນປີ 1989 ປົນມາໃນເຈົ້າຈ້າຍລິນອ່ອນໂຫຈຸມລຸກພື້ນ ວາຍຜ່ານອອກປາຕີຄອມມິວນິດເມືອງມານເສຍແລະ ໄດ້ກຶດຊຶກກັນຕັ້ງຈຸມຂອງສີຊຶກມານ ກໍ່ຕັ້ງລິນຄຶກຕ້ອນໝາຍ 4 ເຮີເຮີງຂຶ້ນໃຫຍ່ມານະຄະ. ໃນຄາວດັ່ງຈອມຈິກຊຶກມານມິນອອງລາຍຕັ້ງແມ່ນາງ ຕໍ່ຈູຈູລະນະຄະເນາະ ຮອດເຖິງມາທີ່ເວງເກ້ງຕຸງ ເມື່ອໃນວັນທີ 23 ໃນເສຍແລະ ເລີຍສະນັ້ນກໍສືບກວ່າຕ່າງທີ່ຖາດ ທີ່ສວນພຸດທະອູເຢັນ ລອຍປາງກວາຍ ອັນຢູ່ທີ່ເຈົ້າຕົນຄູວາສີປິດເຮັດສ້າງໄວ້ນັ້ນແລະ ປຶດໂຮງຢາຫຼວງກົ້ນເມືອງເຊິ່ງໃນໄວ້ນະຄະເນາະ. ປົນມາເມື່ອໃນວັນທີ 11 ນັ້ນກໍມິນອອງລາຍອອກຂ່າວດັ່ງກວ່າ ຕ່າງທີ່ຖາດທີ່ເວງຕົນຕີເໝືອນກັນນະຄະ. ເອົາ ຄັນນີ້ກໍເປັນລອງຕົວໜຶ່ງ ຫົວໜ້າຊຶກມານມິນອອງລາຍນະເນາະ ຫວຍຫາໂອ້ຍກໍມານະຄັບ ກໍເປີດວ່າມີໃຜໃຄ່ເຮັດກໍເຕຍນະເນາະ ເພາະຍາມຕໍ່ດຽວ ໃນເມືອງໂຮມຕຸມກໍມີການປຶດຢື້ ມີປາງຕຶກຊຶກເສີຫ້າວແຮງ ແລະ ພະລັງຂອງຊຶກມານກໍຫາໂອ້ຍກໍມານະເນາະ ໜັງຫືເຕມີໂອ້ຍກໍຕາມມາຈຸງມືກັນກວ່າແທ່ງນັ້ນນະຄັບ. ສຸດທ້າຍແລ້ວຂ້າຂຶ້ນມາຖອມດ້ວຍຂ່າວງາວກ່ຽວກັບເລື່ອງ ຊຸມຄົນໜຸ່ມໃຕ້ກຽງໃໝ່ ໄດ້ຈັດເຮັດປາງຄຸກທົບຂອບເຕັມ 25 ປີນະຄັບ. ໃນວັນທີ 25 ເດືອນທັນວາ 2025 ຄາວຍາມກາງຄ່ຳ 7 ໂມງຕໍ່ເຖິງ 10 ໂມງກາງຄືນ ຢູ່ທີ່ຊຸມຄົນໜຸ່ມໃຕ້ເວງກຽງໃໝ່ ໄດ້ຈັດເຮັດປາງຄຸກທົບຂອບເຕັມ 25 ປີ ປີກ້ອນເງິນນະຄັບເນາະ ຈັດເຮັດກວ່າທີ່ໃນເວງກຽງໃໝ່ ເຊິ່ງໄທນະຄັບ ເຢື້ອງອ່ານຕາໃຫ້ຄົນໜຸ່ມຄອນແຮງພ້ອມໂຮມກັນວ່ານະຄັບ. ຊາຍຕາອູ ຜູ້ຮອນໂຮຂອດພອດ ຈຸ້ມກົ້ນໜຸ່ມໃຕ້ກຽງໃໝ່ ລາດກວ່າດັ່ງສື່ຂ່າວເຂົາວ່າ ເຢື້ອງອ່ານຕຽນໄດ້ຂອດພອດ ຈຸ້ມກົ້ນໜຸ່ມມາໃນ ຕາໃຫ້ຄອນແຮງກັນເສຍແລະ ພ້ອມໂຮມຕົງໜຶ່ງມາ ເໝືອນໜັງຜາຍປ້າຍມອນ ຜາຍລຽນແຮງ ແລະ ຜາຍສາຍໄມ້ຄອມພິວເຕີ ຜາຍຈ່ອຍແຖມແຂກລີປາງຈາດເຕັມເຈີໃນມາວ່ານະຄັບ. ໝາຍຕ້ອງວັນກົ້ນໜຸ່ມໃຕ້ຂອບເຕັມ 25 ປີໃນເສຍແລະ ເມື່ອວັນທີ 25 ຄາວຍາມກາງໃນ 9 ໂມງເຖິງ 6 ໂມງຫົວຄ່ຳນັ້ນ ກົ້ນໜຸ່ມໃຕ້ໂຮມກັນລຽນໝາກໜັງທັງໝົດ 24 ຈຸ້ມ ໜຶ່ງຈຸ້ມລະກົ້ນໜຸ່ມລຽນເຈັດເກາະວ່ານະຄັບ. ໃນຈຸ້ມກົ້ນໜຸ່ມລຽນໝາກໜັງ 24 ຈຸ້ມ ອັນໄດ້ແຂ່ງກັນເສຍແລະ ໄດ້ກວ່າສູ້ທີໜຶ່ງຊ້ຳເປັນຈຸ້ມບ້ານຄຸ້ມ ລອຍອ່າງຄາງ ເວງເມືອງຜາງ, ທີສອງຊ້ຳເປັນຈຸ້ມສາລະວິນ ແລະ ທີສາມຊ້ຳຈຸ້ມກົ້ນໜຸ່ມໃຕ້ກຽງໃໝ່ວ່ານະຄັບ. ຈຸ້ມກົ້ນໜຸ່ມໃຕ້ກຽງໃໝ່ໃນໄດ້ຂອດພອດມາເມື່ອໃນປີ 2001 ເສຍກໍ ເມື່ອພ້ອງນັ້ນມີກົ້ນໜຸ່ມເຂົ້າໂຮມຢູ່ໝອກ 4 ປາກເກາະເສຍຕົງໜຶ່ງມາ ຍາມດຽວຢູ່ທີ່ຈຸ້ມກົ້ນໜຸ່ມໃຕ້ໃນເສຍແລະ ຕົງໜຶ່ງໄວ້ເໝືອນໜັງຜາຍປ້າຍມອນ ແລະ ຜາຍລຽນແຮງເຊິ່ງໃນວ່ານະຄັບເນາະ. ເອົາ ຄັນນີ້ກໍເປັນລອງຕົງໜຶ່ງ ກົ້ນໜຸ່ມໃຕ້ເວງກຽງໃໝ່ນະເນາະ ເຢື້ອງອ່ານລົງ ອັນໄດ້ຂອດພອດໄວ້ ຈຸ້ມກົ້ນໜຸ່ມໃຕ້ໃນໄດ້ກໍເຕມີຢູ່ເຈັດຂໍ້ນະຄັບ. ຂໍ້ທີໜຶ່ງນະຄັບເນາະ ຢາກໃຫ້ກົ້ນໜຸ່ມໃຕ້ເຮົາຂ້າອັນໄປເພມາຫາກິນທີ່ໃນເມືອງໄທນະຄັບເນາະ ມາຫາເຮັດການທີ່ໃນເມືອງໄທນັ້ນນະຄັບເນາະ ຢາກໃຫ້ໄດ້ກວ່າເປັນກົ້ນເລີງນະຄັບ ຢາກໃຫ້ກວ່າຜິດແຜກກັນ ຢາກໃຫ້ຢ່າຊື່ສຽງກົ້ນໃຕ້ເຮົາຂ້າລຸນະຄັບເນາະ. ຂໍ້ທີສອງນະຄັບ ຢ້ານເມືອງມາກໍຢ່າໃຫ້ລືມເຊື້ອຊາດບ້ານເມືອງເຮົາ ເປັນຫືມີຫືຢູ່ນະຄັບ. ຂໍ້ທີສາມ ໃຫ້ເປັນຄົນຫ່າງໄກຢາເມົາກຳກູລອງໆ. ຂໍ້ທີສີ່ ໃຫ້ມີຕາງຮູ້ເຂົ້າອອກຫາກັນ ຈ່ອຍກັນ ອຳແຈກເພນເລີເລີດເຈົ້າເຄີນະຄັບ. ຂໍ້ທີຫ້າ ໃຫ້ເປັນເອັນແຮງຕາກ້ຳຈ່ອຍການຫຼາຍໆຝ່າຍນະຄັບເນາະ. ຂໍ້ທີຫົກ ໃຫ້ມີຕາງຮູ້ປົກປ້ອງສືບສານຖິ້ງຊິມ ພາສາປິງທຸງເຮົາໃຫ້ຂຶ້ນໃຫຍ່ນະຄັບ. ຂໍ້ທີເຈັດ ໃຫ້ເປັນຈຸ້ມຈ່ອຍແຖມ ແນະນຳເຮັດປັນໄດ້ ວັດວ່າກົ້ນແຮງການຢ້ານເມືອງເຮົາຂ້າເຊິ່ງໃນບ້ານນະຄັບ. ເຫຼືອສິ່ງນັ້ນກໍຝ່າຍເຮັດສ້າງການງານເຕມີແທ່ງເຈັດຝ່າຍນະຄັບເນາະ. ໜຶ່ງ ຝ່າຍກຸ້ມກຳກົ້ນໃນຈຸ້ມ, ສອງ ຝ່າຍຈ່ອຍແຖມລອງກິນ ລອງດູ ລອງຮູ້ ລອງຕາຍ. ຂໍ້ທີສາມ ຝ່າຍລຽນແຮງຫຼາຍລອງ. ຂໍ້ທີສີ່ ຝ່າຍພາສາພິງແງ່ລິກລາຍປ້າຍມອນ. ຂໍ້ທີຫ້າ ຝ່າຍມີເດຍປືນເຜົາຊົນຕຸມ. ຂໍ້ທີຫົກ ຝ່າຍເງິນຕາຫາໃຊ້ໃນຈຸ້ມ. ຂໍ້ທີເຈັດ ຝ່າຍໂຮມລົມການກັບສານ ແລະ ແກ້ບັນຫາເຊິ່ງໃນບ້ານນະຄັບ. ເອົາ ຄັນນີ້ກໍເປັນລອງຕົງໜຶ່ງ ກົ້ນໜຸ່ມໃຕ້ນະຄັບເນາະ ເຢື້ອງອ່ານລົງອັນຂໍ້ທີໜຶ່ງນີ້ກໍລຳລອງເຕະນະຄັບເນາະ ກົ້ນໃຕ້ເຮົາຂ້າ ລ້ວນແຕ່ເຮົາຂ້າລູກເມືອງໃຕ້ເສຍແລະ ອ່ອນກັນເຂົ້າມາຫາເຮັດການທີ່ໃນເມືອງໄທນັ້ນກຳບັນນຳ ອັນນັ້ນໄປບໍ່ມີຕາງຮູ້ນະຄັບເນາະ ອາສາ 17 18 19 20 ເຊິ່ງໃນນະຄັບ ໃກ້ໆມາອ່ອນກັນຕັ້ງຈຸ້ມເສຍແລະ ຜິດແຜກໝໍກັນເສຍແລະ ຈາກເຮັດໃຫ້ຊື່ສຽງໃຕ້ເຮົາຂ້າລຸກໍຈອມກໍມີຕັ້ງນຳນະຄັບ. ທີ່ໃນປາງຮົບທົບໃນວັນຂອບຄົບ 25 ປີກົ້ນໜຸ່ມໃຕ້ກຽງໃໝ່ໃນ ມີກົ້ນຫຼວງຝ່າຍ RCSS ແລະ ທັງຝ່າຍ SSPP ຄົບກັນປະນະຄັບ. ໃນປາງກິນເຂົ້າໂຮມໝູ່ຄາວຍາມກາງຄ່ຳ 7 ໂມງຕໍ່ບໍ່ເຖິງ 10 ໂມງນັ້ນ ເໝືອນໜັງເຈົ້າຊຶກຊາຍສູ້ SSPP SSA ກໍໄດ້ເຂົ້າໂຮມຈອມປາງກິນເຂົ້າໂຮມໝູ່ນີ້ແຫຼະ ກົ້ນຫຼວງຊຶກໃຕ້ສອງຝ່າຍໄດ້ກິນເຂົ້າຫ້ອງຄວາມຈອມກັນກວ່ານະເນາະ. ຝ່າຍ RCSS ເຕມີເຈົ້າອັນຕຶນ ອຳນັ້ນເຈົ້າຕາອູນະເນາະ ຊາຍຕາອູຜູ້ຫ້ອງຄວາມນະຄັບ. ຝ່າຍ SSPP ຊ້ຳເຕມີເໝືອນໜັງເຈົ້າຊຶກຊາຍສູ້ມາເຂົ້າໂຮມນະ ທັງສອງກໍຂຶ້ນເດີເຂງຫ້ອງຄວາມເສຍແລະ ຫ້ອງຄວາມມ່ວນໃຈປັນພີ່ນ້ອງອັນມາເຂົ້າໂຮມທີ່ໃນປາງຮົບທົບກົ້ນໜຸ່ມໃຕ້ປອກກຳໃນຢູ່ນະເນາະ. ວົນວ່າໃນປາງຮົບທົບກັນປອກກຳໃນກໍເຕມີລອງອົບໂອ້ງົບງີ້ກັນຫຼາຍລອງຢູ່ນະຄັບ. ກ້ວຍກັບວ່າທັງສອງຝ່າຍມີລອງອົບໂອ້ງົບງີ້ກັນສັງຜ່ອງອັນໃດກໍອຳໄປມີລອງປືນເຜົາສັງມານະຄັບ. ຢູ່ທີ່ທາງເຮົາຂ້າຄົນເມືອງອ່ອນກັນໄປມຸງມອງຂອງປືນເຜົາທັງສອງຝ່າຍໃນຢູ່ນະຄັບເນາະ. ວົນວ່າເຕເປັນລອງດີມາເຕໆຢູ່ນະຄັບ. ເອົາ ຄ່ະ ກຳເດີນສຸດໃນກໍຍິນຊົມນັບຢາມກຸມເຖິງພີ່ນ້ອງຜູ້ກຳແຖມປັນແຮວເຂົາດັງເສຍງຢູ່ຄ່ະ. ຍິນຊົມນັບຢາມແມ່ນຳເສຍຄ່ະ ໃຈກໍລຽມາສົ່ງຄ່ະ.